ບຸນຫຼອດເອົາມາ ມາໄວ້ໃຫ້ເຮົາເດີ. ໂດຍ ໂດຍ ມາລະເບິ່ງນຳກັນເນາະ. ແລ້ວອັນນັ້ນເດີ ແຕ່ລະມື້ລະລຸກຂຶ້ນໄປກິນເຂົ້ານຳແມ່ນົກ ແມ່ນົກຢູ່ນີ້ເດີ ແລ້ວແມ່ນົກກໍຊິແລ່ນລົງໄປລົງມາ. ພໍ່ບຸນໄທໄດ້ມາຢູ່ນີ້. ໂດຍເນາະ ມາຢູ່ນຳກັນຈຶ່ງມ່ວນເນາະ. ເອີ ຍັງມ່ວນຢູ່ນີ້ ໄປປ່າມັນເມື່ອຍເນາະ ຍ່າງຂຶ້ນພູຂຶ້ນລົງຫ້ວຍ ຂຶ້ນແລ້ວຊ່ວຍລົງມັນເມື່ອຍ. ຂອບໃຈລູກເອີຍ. ເອີ ຊິອັນໄປເອົາອີບຸນຫຼອດ ເອີ ອີບຸນຫຼອດມາ. ເອີ ເອົາພໍ່ບຸນໄທລະ ເອົາພໍ່ຄິງ ເອົາຕົວຫຍັງ. ໂດຍ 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 ບັກຊົງກໍຊິເອົາມາ ບັກຊົງກໍຊິເອົາມາ. ເອີ ບັກຊົງຂີ້ດື້. ເອົາມາໝົດ. ເອີ ໂອ້ຍ ພີ່ນ້ອງ ຂໍເປັນພາສາລູກ. ໂອເຄ ອີພໍ່ຈະໄປຕັດຜົມ ອັນນີ້ໃຫ້ອ້າຍນູນ ໄປຕັດຜົມອ້າຍບຸນຫຼອດ. ແລ້ວເດີ ລູກ ອັນກິນເຂົ້າກິນນ້ຳແລ້ວເບິ່ງອັນນັ້ນເດີ ເບິ່ງນຳແມ່ນົກເດີ. ເອີ ຢູ່ເຮືອນຖ້າອີພໍ່ເດີ ລູກໄປເອົາຫຼານບຸນຫຼອດມາເດີ. ເດີ ນ້ຳຕາໄຫ້ຢາກໄປປ່າ. ບໍ່ໄຫ້ລະ ຢູ່ນີ້ເດີ ບໍ່ໄຫ້ແຫຼະ ບໍ່ໄຫ້ແຫຼະ. ໂອ້ ຄິດຮອດປ່າພີ່ນ້ອງເອີຍ ຕົວເອງເຖົ້າແລ້ວ ໄປ ໄປພຸ້ນລະຊິອັນຄົວກິນໃຫ້ກິນ ຢູ່ນີ້. ອັນໄປມີຜີກໍເຮົາເຫັນຕິກາຍຕິເດີນ ເຂົາຢູ່ພວກແປະ ມີເຮຍມີໄລ່ຫັ້ນ. ໂອ້ ອັນນີ້ເກີບ ເດີແມ່ນ. ສະບາຍດີ ສະບາຍດີທ່ານຜູ້ຊົມເນາະ ສະບາຍດີ FC ຂອງບ່າວບຸນນຳກັນເບິດສູ່ຄູ່ສູ່ຄົນພີ່ນ້ອງເອີຍ ບໍ່ວ່າຊິຢູ່ພາຍໃນ ຫຼືວ່າຢູ່ຕ່າງປະເທດກັນ. ຄລິບນີ້ກໍເປັນຄລິບທີ່ບ່າວບຸນນຳຈະໄດ້ເດີນທາງເນາະພີ່ນ້ອງ. ອັນນີ້ແຫຼະເຮືອນຂອງນາງຕິກ. ຈຸດເປົ້າໝາຍໃນການເດີນທາງຄັ້ງນີ້ກໍຈະແມ່ນໄປເອົາບຸນຫຼອດກັບຄືນໃຫ້ໄດ້ເນາະ. ລູກຈອມ ລູກມຸກ ນີ້ ແມ່ຕາແພດບອກໃຫ້ອັນວາງວຽກໝົດລະ. ລູກເອີຍ ອັນນັ້ນ ມີດແຊມລູກຢູ່ໃສ? ອີພໍ່ຢືມແດ່ ມີດຫງຽບນະ ອີພໍ່ຢືມແດ່ ອີພໍ່ໄປຕັດຜົມບຸນຫຼອດໄປ. ໄປ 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 ມາ ອີພໍ່ຢືມແດ່ ມາ ອີພໍ່ເອົາເງິນໃຫ້ໄປ ມາ ມີດຫງຽບນະ ມີດແຊມນະລູກ ຕັດຜົມນະ ໄປ ມາ ອີພໍ່ຢືມແດ່ໄປ. ຮີມານຳກັນເລີຍ ມານຳກັນເລີຍ. ໂດຍ ດີໃຈທີ່ນ້ອງມຸກຢູ່ກັບພວກເຮົາພີ່ນ້ອງເອີຍ. ຢາກກິນຫຍັງລະໄປຫາແມ່ນົກເດີລູກເດີ ແມ່ນົກຊື້ໃຫ້. ໂធ ອໍ ຄຳນ້ອຍໄປໃສລະ? ອ້າວ ຄຳນ້ອຍ ຄຳນ້ອຍໄປໃສລະ? ແລ້ວໄອ້ນູນເດ? ຮະ ໄອ້ນູນນີ້ລະ. ໂອ້ ເປີດເພງ. ຂ້ອຍບໍ່ໄປ ຂ້ອຍຢູ່ບ້ານນີ້ ຢູ່ບ້ານຖ້າລູກເດີ. ລູກໄປເອົາອີບຸນຫຼອດ. ອີແພດວ່າໄປປ່າ. ໂອ້ ແພດວ່າໄປປ່າ ໄປເອົານ້ອງບຸນຫຼອດເອົາມາ ມາໄວ້ໃຫ້ເຮົາເດີ. ໂດຍ ໂດຍ ມາລະເບິ່ງນຳກັນເນາະ. ແລ້ວອັນນັ້ນເດີ ແຕ່ລະມື້ລະລຸກຂຶ້ນໄປກິນເຂົ້ານຳແມ່ນົກ ແມ່ນົກຢູ່ນີ້ເດີ ແລ້ວແມ່ນົກກໍຊິແລ່ນລົງໄປລົງມາ. ພໍ່ບຸນໄທໄດ້ມາຢູ່ນີ້. ໂດຍເນາະ ມາຢູ່ນຳກັນຈຶ່ງມ່ວນເນາະ. ເອີ ຍັງມ່ວນຢູ່ນີ້ ໄປປ່າມັນເມື່ອຍເນາະ ຍ່າງຂຶ້ນພູຂຶ້ນລົງຫ້ວຍ ຂຶ້ນແລ້ວຊ່ວຍລົງມັນເມື່ອຍ. ຂອບໃຈລູກເອີຍ. ເອີ ຊິອັນໄປເອົາອີບຸນຫຼອດ ເອີ ອີບຸນຫຼອດມາ. ເອີ ເອົາພໍ່ບຸນໄທລະ ເອົາພໍ່ຄິງ ເອົາຕົວຫຍັງ. ໂດຍ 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 ບັກຊົງກໍຊິເອົາມາ ບັກຊົງກໍຊິເອົາມາ. ເອີ ບັກຊົງຂີ້ດື້. ເອົາມາໝົດ. ເອີ ໂອ້ຍ ພີ່ນ້ອງ ຂໍເປັນພາສາລູກ. ໂອເຄ ອີພໍ່ຈະໄປຕັດຜົມ ອັນນີ້ໃຫ້ອ້າຍນູນ ໄປຕັດຜົມອ້າຍບຸນຫຼອດ. ແລ້ວເດີ ລູກ ອັນກິນເຂົ້າກິນນ້ຳແລ້ວເບິ່ງອັນນັ້ນເດີ ເບິ່ງນຳແມ່ນົກເດີ. ເອີ ຢູ່ເຮືອນຖ້າອີພໍ່. ພໍ່ ຮະ ຂໍເງິນເດີ. ເງິນໄປອັນແມ່ນົກ ອີພໍ່ເອົາໄວ້ນຳແມ່ນົກ ອີພໍ່ຊິເຂົ້າປ່າ ໂດຍມັນບໍ່ມີລະເດີ. ເອີ ໂອ້ຍ ດີໃຈ ດີໃຈ ດີໃຈ. ໄປຂໍອັນແມ່ນົກເງິນ. ໄປລູກ ຂຶ້ນໄປຫາແມ່ນົກໄປ. ບໍ່ ຢ່າລູກ ຢ່າ ເອົາຂຶ້ນໄປເປີດເທິງ ອີພໍ່ຖ່າຍຄລິບລູກ. ອ້າວ ອ້າຍຄຳນ້ອຍ ອ້າຍຄຳນ້ອຍເປຕົວນີ້ເນາະ ເປເຂົ້າສານເຂົ້າແຮ່ ອັນນີ້ເດ້ ໜັກແລ້ວບໍ່? ບໍ່ໜັກຕິ? ບໍ່ ບໍ່ໜັກ ບໍ່ໜັກດອກເນາະ. ບອກແມ່ຢູ່ເຮືອນຖ້າລູກ. ແມ່ອັນໄປແລ້ວຢູ່ທ່າບ້ານນີ້ນະ ບອກອັນແມ່ນີ້ນົກຫັ້ນໄປຊື້ເອົາປາດຸກກອງໃຫ້ຫຼາຍເດ້ ລູກໄປປ່າເດ້ ບໍ່ໄດ້ ບໍ່ມີ ບອກໄອ້ແມ່ນົກແລ້ວກອງນີ້ຫັ້ນນະ. ເອີ ນີ້ເຮົາເບິ່ງເງິນນີ້ແມ່ນໃຫ້ 2-4 ພັນ. ໂອ້ ແມ່ເຖົ້າແພດຢາກໄປປ່າເນີ ແມ່ເຖົ້າແພດຢາກໄປປ່າ. ເອີ ບໍ່ໄປແຫຼະ ເຖົ້າລະເດີ ຢູ່ເຮືອນເດີແມ່ເດີ ລູກໄປເອົາຫຼານບຸນຫຼອດມາເດີ ເດີ ນ້ຳຕາໄຫ້ຢາກໄປປ່າ ບໍ່ໄຫ້ລະ ຢູ່ນີ້ເດີ ບໍ່ໄຫ້ແຫຼະ ບໍ່ໄຫ້ແຫຼະ. ໂອ້ ຄິດຮອດປ່າພີ່ນ້ອງເອີຍ ຕົວເອງເຖົ້າແລ້ວ ໄປ ໄປພຸ້ນລະຊິອັນຄົວກິນໃຫ້ກິນ ຢູ່ນີ້. ອັນໄປມີພີກໍເຮົາເຫັນຕິກາຍຕິເດີນ ເຂົາຢູ່ພວກເປະ ມີເຮຍແມ່ໄລ່ຫັ້ນ. ເອີ ລູກສາວມົກເພິ່ນກໍແບບວ່າບໍ່ຢາກໃຫ້ໄປ ແບບຢ້ານ ບໍ່ໃຫ້ລະຢູ່ນີ້. ເອີ ແລ້ວລູກ ຂຶ້ນໄປຫາແມ່ນົກເລີຍລູກ ໄປ ຂຶ້ນໄປຫາແມ່ນົກເລີຍລູກ. ໄປເອົາມາໝົດ ມາຢູ່ນີ້ຍັງມ່ວນ. ໂດຍ ໂດຍ ໂດຍ. ເອົາມາພໍຄິງແດ່ນະ ປຸດຫຼອດແດ່. ໂດຍ. ໄປນົກໃຫຍ່ແດ່. ໂດຍ ໂດຍລູກ ໂດຍ ໂດຍ. ຢ່າ ອີພໍ່ໄປປ່າມາດ ອີພໍ່ຊິພາໄປປາກລາຍ ໄປກິນປາໝຶກເດີ. ເອີ ຍິນດີເດີ ເອົາໄປນຳກັນໝົດ ເອົາໃສ່ລົດເຕັມເລີຍເນາະ. ໄປນຳກັນ ໂອເຄ ນັ້ນນະ. ໄປຫາຜູ້ບ່າວຈີນ ນະ ໄປຫາຜູ້ບ່າວຈີນ. ໂອ້ຍ ເອີ ດີ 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 ພີ່ນ້ອງເອີຍ ເດີ ບໍ່ໄຫ້ເດີ ຢູ່ນີ້ຖ້າເດີ ລູກຊິໄປເອົາຫຼານມາ ມາຢູ່ນຳກັນຫຼາຍໆຄົນເດີ. ມື້ໜຶ່ງອັນລູກນົກກໍມາ ບອກລະພີ່ນ້ອງເອີຍ ກຳກັບແຕ່ລະມື້ຕ້ອງໄດ້ກິນເຂົ້າ ຜູ້ເຖົ້າເຊົ້າສວຍແລງ. ໄປ ກຽມເຮົານະ ເພາະວ່າໄປນຳກັນ ໂອ້ ຍ່າງນຳກັນ ເຮົາຍັງຊິໄປຊື້ຖ່ານເດ້. ເພາະວ່າພີ່ນ້ອງ ບ່າວບຸນນຳໄດ້ໂອ້ລົມບ່າວນູນລະ ກໍຄືວ່າໃຫ້ບ່າວນູນຜູ້ເປັນພໍ່ທີ່ວ່າມີສິດທີ່ວ່າເອົາບຸນຫຼອດມາ ແລ້ວບ່າວບຸນນຳຈະລ້ຽງເອົາ ນາງຕິກຈະຢູ່ປ່າ ເປັນຢ່າງໃດກໍແຕ່ ແລ້ວບ່າວບຸນນຳຈະເອົາເງິນລາງວັນໃຫ້ 1 ລ້ານກີບ ໃຫ້ອ້າຍນູນເນາະ ອ້າຍນູນເນາະ. ນີ້ພີ່ນ້ອງເອີຍ ອັນນີ້ກໍພໍ່ບຸນໄທເພິ່ນໄປຂາຍຊີ້ນໝູ ແລ້ວເພິ່ນຝາກມາໃຫ້ຊື້ເນາະ ເປໄປໃຫ້ພໍ່ບຸນໄທພີ່ນ້ອງເອີຍ. ໄປເນາະ ກຽມ ແນວໃດກໍຢ່າເດີ ແລ້ວເລື່ອງເງິນແທ້ ຄັນໄດ້ບຸນຫຼອດມາແລ້ວຈຶ່ງເອົາໃຫ້ພີ່ເນາະ. 1 ລ້ານກີບເດີ ອ້າຍໃຫ້ນ້ອງເດີ. ຄັນນ້ອງສາມາດເອົາບຸນຫຼອດມາໃຫ້ອ້າຍໄດ້ ໄປ ກຽມ ໄປເລີຍ. ໄປແລ້ວຊື້ຖ່ານເນາະ. ຊື້ຖ່ານ ນີ້ ໄປ. ເອີ ລະອັນໂຕສາກໄຟເອົາມາລະເດີ. ເອີ ມາແລ້ວ. ເອີ ມາລະ ມານຳກັນນີ້ລະ ພີ່ນ້ອງເອີຍ. ເຄື່ອງສາວນົກກໍກຽມໃຫ້ໝົດລະ. ຈັ່ງຊັ້ນລະພີ່ນ້ອງ ເດີນທາງວ່າກັນຕໍ່ໄປພີ່ນ້ອງເອີຍເນາະ. ຄາດກະມື້ນີ້ເຮົາຊິໄປນອນນຳບ້ານຫົວໜ້າເຜົ່າພໍ່ບຸນໄທພີ່ນ້ອງເອີຍເນາະ. ພວກເຮົາໄດ້ເດີນທາງມາຮອດນີ້ແລ້ວພີ່ນ້ອງ. ພຸ້ນເປົ້າໝາຍຂອງພວກເຮົາເນາະ ຂຶ້ນພູໂຕນັ້ນພຸ້ນແຫຼະ. ພຸ້ນພີ່ນ້ອງເອີຍ ໜ້າຈະນອນຢູ່ເທິງນີ້ແຫຼະຄືນນີ້ນີ້. ຖືວ່າ ອ້າວ ຄຳນ້ອຍເອີຍ ເຫຍແທ້ ເຫຍໄກກັນວ່າຄຳນ້ອຍນະ. ໄປເດີຄຳນ້ອຍ. ເອີ ຍ່າງຊ້າແທ້ອີຄຳນ້ອຍ. ມີຫຍັງເກາະ? ຍ່າງຊ້າບໍ່ໄດ້ ຍ່າງຊ້າບໍ່ໄດ້. ມັນໜັກເລີຍເນາະ. ເປເຂົ້າພີ່ນ້ອງ. ບັດນັ້ນເຮົາເຂົ້າໄປນັ້ນເນາະ ແລ້ວເຮົາກໍແບ່ງເຄິ່ງເນາະ. ຫຼັງຈາກພໍ່ບຸນໄທເພິ່ນກິນນີ້ໝົດເນາະ ແບ່ງເຄິ່ງເປທາງນັ້ນທາງນີ້ເດ້. ໄປພຸ້ນ ລາວພາໄປຫາກິນເດີ ອາດຊິໄປເລາະເບິ່ງນຳເດີ. ຫາໄປມອຍຕົວຂ່າງໄປຫຍັງ ມອຍຕົວຂ່າງ ຕົວລິງ ຕົວລິງ ອັນມັນຫຍັງກໍລົງປົງນີ້. ເຫັນບໍ່ເຫັນຕິ? ເປັນຫາງຍາວກໍ ເຫັນເດ້. ເຫັນ ໂອ້ ມັນກິນຫຍັງ? ກິນໝາກກົກໝາກໄຮ. ໂອ້ ໂອ້ ອີຄຳນ້ອຍ. ໄປພີ່ນ້ອງເອີຍ ມື້ນີ້ກໍມີສອງສະຫາຍ ສ່ວນອ້າຍຄູນໃຫ້ເພິ່ນ ເພິ່ນຂໍພັກ ເພິ່ນວ່າເມື່ອຍລະ ເພິ່ນວ່າ ໄປສົ່ງບ່າວບຸນນຳມາ ສະນັ້ນເພິ່ນຍັງເມື່ອຍຢູ່. ບ່າວບຸນນຳແທ້ຍັງລຸຍຕໍ່ພີ່ນ້ອງເອີຍ. ເພາະວ່າຍັງໃຈຂອງບ່າວບຸນນຳຢູ່ກັບບຸນຫຼອດພີ່ນ້ອງເອີຍ. ໃຈຢູ່ກັບບຸນຫຼອດເລີຍ. ຊ່ວງນີ້ຕັດຄລິບທີ່ວ່າຄອດຫັ້ນນະພີ່ນ້ອງເອີຍ. ເອົາລົງຄລິບກໍ ໂອ້ຍ ເຫັນແລ້ວກໍຄິດຮອດພີ່ນ້ອງເອີຍ ຄິດເຫັນທຸກສິ່ງທຸກຢ່າງພີ່ນ້ອງເອີຍເນາະ. ຄືກັບລູກຕົວເອງຫັ້ນແຫຼະພີ່ນ້ອງ ໄດ້ງົມກັບມືກັບເທົ້າແລ້ວພີ່ນ້ອງເອີຍ. ຈັ່ງຊັ້ນແຫຼະ ອັນໃດກໍພໍອັນໃດເນາະ. ໄປ ເດີນທາງວ່າກັນຕໍ່ໄປພີ່ນ້ອງເອີຍເນາະ. ພີ່ນ້ອງ ມາຮອດນີ້ລະ ເຊົາເບື່ອໜ້ອຍໜຶ່ງກ່ອນ. ຮອດບ່ອນທີ່ມາສົ່ງຈຸພໍ່ບຸນໄທມື້ນັ້ນລະ. ເອີ ໂທ້ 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 ໂອ້ ອ້າຍຄຳນ້ອຍນີ້ຕົກເຫຍື່ອໝູ່ພີ່ນ້ອງເອີຍ. ເອີ ເຊົາເມື່ອຍມາໜຶ່ງກ່ອນ. ກິນນ້ຳກິນໃນ ສູບຫວານສູບຢາ. ໂອ້ຍ ກາຍ ນ້ຳກິນກໍບໍ່ໄດ້ເອົາມາ. ເອີ ບໍ່ໄດ້ເອົາມາຊ້ຳ. ກິນນ້ຳຫ້ວຍເລີຍ ກິນສະຕິງຫັ້ນນະ ກິນນ້ຳສະຕິງຫັ້ນນະ. ເອີ ອີຄຳນ້ອຍໜັກກວ່າໝູ່ມື້ນີ້ ປີເຂົ້າເດ້ເນາະ. ເອີ ໂທ້ ເມື່ອຍໝົດແລ້ວ ເມື່ອຍໝົດລະ. ເມື່ອຍໝົດ ສະແດງວ່າບໍ່ເມື່ອຍແລ້ວເນາະ ເມື່ອຍໝົດລະ. ຂຶ້ນພູຕົວນັ້ນ ເມື່ອຍຕົວນັ້ນ ລົງແລ້ວກໍຂຶ້ນຕົວນັ້ນ ແລ້ວກໍໄກ ແລ້ວຂຶ້ນຫັ້ນ ແລ້ວກໍເອົາໝູ່ຫັ້ນ. ໂອ້ ປືນຫັ້ນລົງ ປືນເຮົາປະຢູ່ແປະພຸດດົງເນາະ ແປະພຸດດົງຫັ້ນ. ມວຍແດ່ ຜ້າແດ່ ປະຫັ້ນ. ມວຍເອົາມາແລ້ວຕິ ມື້ເຊົ້ານີ້. ເອີ ພີ່ນ້ອງ ເພາະວ່າການເຂົ້າຄັ້ງນີ້ຊິໄດ້ໄປຫາຢູ່ຫາກິນຂອງເຂົາເຈົ້າເດ້. ເປົ້າໝາຍຫຼັກຄືບຸນລອດ ໃຫ້ໄດ້ມາເດ້ນ້ອງເນາະ. ໃຫ້ໄດ້ມາ ອ້າຍຝາກຝັງນຳທຸກສິ່ງທຸກຢ່າງໄວ້ກັບນ້ອງ. ໄປພີ່ນ້ອງເອີຍ ກິນນ້ຳກິນໃນ ເບິ່ງພັກຜ່ອນໜ້ອຍໜຶ່ງ ກໍຊິເດີນທາງຕໍ່. ມາ ບາດນີ້ກຽມເດີນທາງຕໍ່ ອ້າຍຄຳນ້ອຍ ເດີນທາງຕໍ່ກັນພີ່ນ້ອງເອີຍ. ຄ່ອຍເພີດຄ່ອຍເພີນໄປ ບາງເທື່ອເຮົາຈະອອກໄປທາງນາແວ່ນເນາະ ນ້ອງນູນເນາະ ຄັນໄດ້ບຸນລອດນະ ເພື່ອຮັກສາໄລຍະທາງ. ຂຶ້ນຮອດຈອມພູແລ້ວ ມັນໂທສັ່ງໃຫ້ຈຸອັນທີມງານຢູ່ນາແວ່ນມາຮັບເອົາ. ຄັນໄປທາງນັ້ນກໍຄ່ອນຂ້າງຈະມໍເດ້. ໄປ ເດີນທາງກັນພີ່ນ້ອງ. ປາດໂທ້ ມາຮອດພີ້ແລ້ວພີ່ນ້ອງ. ໂອ້ ໝາກຫຸ່ງກໍຕົ້ນໃຫຍ່ຂະໜາດເນາະ. ໂອ້ ຂຶ້ນເຫັນບໍ່? ຂຶ້ນເຫັນຕອນມາດຳລົງຊີວິດຢູ່ນີ້ບໍ່ນ້ອງ? ຂຶ້ນເຫັນຕອນອັນເຮົາມາຢູ່ນີ້ບໍ່? ຈື່ແນ່ ພີ່ນ້ອງເອີຍ ນີ້ ທຸກສິ່ງທຸກຢ່າງ ນີ້ແຫຼະພີ່ນ້ອງເອີຍ ທຸກຢ່າງບໍ່ມີຫຍັງຈະແນ່ນອນເນາະ. ທຸກຢ່າງເມື່ອຮອດມື້ຮອດຍາມມັນກະໄດ້ຈາກໄປຈັ່ງຊີ້ແຫຼະພີ່ນ້ອງເອີຍ. ແມ້ແຕ່ໝູ່ບ້ານທີ່ພວກເຮົາຢູ່ເຄີຍມີຄວາມສຸກ ມາມື້ນີ້ມັນກະເປັນບ້ານຮ້າງ ມັນກະເປັນປ່າໄປເນາະ. ມາຮອດນີ້ມີສິ່ງໜຶ່ງພີ່ນ້ອງເອີຍ ກໍຄືບ່ອນທີ່ລູກຊາຍບຸນລອດເກີດເນາະ. ນີ້ ໂອ້ຍ ຊິໄດ້ ຂະໜາດໄດ້ອ້າຍບຸນລອດມາແລ້ວ ຊິໄດ້ກົ້ນຂີ້ດິນຢູ່ບ່ອນເພິ່ນເກີດນີ້ກ່ອນພີ່ນ້ອງເອີຍ. ຫາກົ້ນຂີ້ດິນໄປປູກໄວ້ຢູ່ທີ່ບ້ານພໍ່ຕົງເຫຼືອງເນາະ. ນີ້ທຸກຄົນເຄີຍໄດ້ຕິດຕາມບ່າວບຸນນຳມາແຕ່ຕົ້ນຈະຮູ້ເນາະວ່າທີ່ນີ້ຄືບ່ອນທີ່ບຸນລອດເກີດພີ່ນ້ອງເອີຍເນາະ. ແລ້ວກໍແມ່ເຖົ້າບຸເສຍຢູ່ປະມານແຄ່ນີ້ແຫຼະພີ່ນ້ອງເອີຍເນາະ. ຈະໄດ້ມາກົ້ນເອົາຂີ້ດິນເພິ່ນກ່ອນ. ຂໍໃຫ້ບຸນລອດກັບມາເດີເນາະ ກັບມາ. ຕອນນີ້ພໍ່ບຸນນຳ ພໍ່ນູນໄປຮັບເອົາລູກແລ້ວເດີ. ຂໍໃຫ້ແມ່ເຖົ້າບຸບັນດົນບັນດານຈິດໃຈຂອງນາງຕິກ ໃຫ້ປ່ອຍວາງເອົາບຸນລອດກັບມາ ໃຫ້ບ່າວບຸນນຳລ້ຽງດູ ໃຫ້ບ່າວນູນເຈຍອອກມານຳບ່າວບຸນນຳດ້ວຍເຖີດເນາະ. ເອົາ ອ້າຍຄຳນ້ອຍເຮົານີ້ຄືວ່າຊ້າແທ້ມື້ນີ້ ຈະໄດ້ໄປຖ້າຢູ່ນີ້ກ່ອນພີ່ນ້ອງເອີຍ. ຖ້າຢູ່ບ່ອນທີ່ພວກເຮົາຕັ້ງບ້ານໃຫ້ຫົວໜ້າເຜົ່າພໍ່ບຸນໄທ. ເກັບພາບບັນຍາກາດໃຫ້ທຸກຄົນໄດ້ເບິ່ງແຕ່ລະໄລຍະ ກໍຈັ່ງຊີ້ແຫຼະພີ່ນ້ອງເອີຍ ກວ່າຈະໄດ້ມາຮອດມາເຖິງເນາະ ມັນກໍຕ້ອງໃຊ້ເວລາ ໃຊ້ຄວາມກຽມພ້ອມ. ນີ້ຮອດແລ້ວພີ່ນ້ອງເອີຍ. ໂອ້ ທຳມະຊາດດີຂະໜາດເລີຍ. ຮອດແລ້ວ. ຍາມຝົນນີ້ຈະແມ່ນນ້ຳນີ້ຫຼາຍເດ້ພີ່ນ້ອງເອີຍ. ເອີ ໄປ ພັກຜ່ອນນິນທາຄຳໜ້ອຍກ່ອນເນາະ. ພັກຜ່ອນນີ້ພີ່ນ້ອງ ກິນນ້ຳກິນໃນ ແລ້ວກໍເດີນທາງຂຶ້ນຕໍ່ກັນ. ນີ້ຮ່ອງຮອຍ ໂອ້ ນີ້ມີຄົນມາພັກມາເຊົ່າຕະຫຼອດເດ້ພີ່ນ້ອງເອີຍ. ໂອ້ ເຄືອແມ່ນົກໃຫຍ່ ປະນີ້ເລີຍ. ນີ້ ຢ່າງໜ້ອຍເພິ່ນກໍຮູ້ພີ່ນ້ອງເອີຍ ເຮົາເປັນບ່ອນພັກບ່ອນເຊົາຂອງເພິ່ນ. ນີ້ ໄປຖ້າຄຳນ້ອຍກ່ອນ. ຄຳນ້ອຍນີ້ຍັງບໍ່ຮອດເຮືອນພໍ່ວັນເດ້ປານນີ້. ຈັ່ງຊັ້ນນະພີ່ນ້ອງເນາະ. ເຮີ້ຍ ຄຳນ້ອຍມາແລ້ວ. ໂອ້ ຖ້າບັກດົນໆ ພີ່ນ້ອງເອີຍ. ຍ່າງຊ້າແທ້ອີ່ຄຳນ້ອຍມື້ນີ້ນະເຮີ. ມື້ຄືນບໍ່ແມ່ນເມົາເຫຼົ້າຕິ? ມື້ຄືນບໍ່ໄດ້ເມົາ. ມັນຄືວ່າຍ່າງຊ້າແທ້ອີ່ຄຳນ້ອຍ. ຂ້ອຍຍ່າງໄປ ຄືນຄູ່ບໍ່ຮ້ອນເມື່ອຍ. ມາພັກຜ່ອນ. ເຖົ້າແດ່ ປໍ ເພິ່ນວ່າເຖົ້າແດ່. ນັ່ງພີ້ ຢູ່ຮົ່ມພີ້. ໄປ ໄປນັ່ງຮົ່ມ ນັ່ງ ຊາວເມື່ອຍກິນນ້ຳກິນໃນກ່ອນ ແລ້ວກໍຄ່ອຍ ກິນຢູ່ໃສ? ນ້ຳນະ ຫ້ວຍນີ້ແຫຼະ. ຫ້ວຍນີ້ແຫຼະ. ນີ້ກິນຫ້ວຍເບື້ອງນັ້ນກໍໄດ້. ທາງໃດບໍ່ມີຄວາຍນະ? ເອົາພີ້ ມີຄວາຍ ທາງນີ້ບໍ່ມີ. ກິນນີ້ເລີຍເນາະ ກິນນຳກັນນີ້ແຫຼະ. ປາໂທ້ ແນວໃດກໍແນວເດີ ອ້າຍຄຸ ອ້າຍນຸ່ນ ເຮົາໃຫ້ມັນໄດ້ບຸນຫຼອດກັບຄືນມາໃຫ້ໄດ້ເນາະ. ໂດຍ ອ້າຍຝາກຝັງນຳນ້ອງເດີ. ໂດຍ ຂໍນຳແທ້ໆ ອີ່ດູຕົນລູກຊາຍເຮົາ ເປັນທັງລູກຊາຍນ້ອງ ເປັນທັງລູກຊາຍອ້າຍ ນ້ອງລະເປັນພໍ່ເຈ້ ອ້າຍລະເປັນພໍ່ລ້ຽງ. ພໍ່ລ້ຽງ. ອ້າຍຊິລ້ຽງຕໍ່ ເບິ່ງນ້ອງຄິດຮອດກໍມາ ຄິດຮອດ ຄັນເຮົາມາໄວ້ນີ້ ອີຕິກມັນຊິມາບ້ານກໍມາ ບໍ່ມາກໍຢ່າມັນ. ບໍ່ມາກໍບໍ່ມາ ກໍຢ່າມັນ. ໄດ້ລູກຢູ່ນຳເຮົາແລ້ວກໍແລ້ວ. ກິນບຸນໜຶ່ງມາແລ້ວ. ເອີຍ ກິນບຸນກໍພໍລະ. ຫວັງວ່າທຸກສິ່ງທຸກຢ່າງຄົງຈະໄດ້ຕາມຈຸດປະສົງ. ຄັນວ່າຮອດມື້ມາ ຄັນບໍ່ອັນນັ້ນແລ້ວ ດຽວໄປນີ້ເຮົາເອົາຂະໜົມໄປໃຫ້ບຸນຫຼອດ ເຮົາຫຼິ້ນໃຫ້ມັນຕິດເຮົາດີໆ. ບັດເມືອແລ້ວກະ ໄປລູກ ເມືອບ້ານອີ່ພໍ່ຊິ. ບັດເຮົາຊິເຂົ້າມາຕື່ມວ່າຊິ ມັນແລ່ນມາກອດແລ້ວກະແມ່ນ ເອົາໄປເລີຍເດີ ໄປເລີຍ ໄປເລີຍ ບໍ່ຖ້າຖາມມັນອີຕິກນະ. ມັນຊິມາກໍມາ ບໍ່ມາກໍຢ່າ. ແນວນັ້ນເດ້ນ້ອງ ຝາກຝັງເດີ ຕ້ອງໃຫ້ມັນສຳເລັດນ້ອງເອີຍ. ອີ່ຄຳນ້ອຍກໍເປ້ເຂົ້າພຸ້ນນະ ປາດ ເປ້ເຂົ້າກໍໜັກ ໜັກນະ. ນັ້ນແຫຼະ. ຄັນບໍ່ເປ້ ສຳບໍ່ມີອັນກິນເນາະ. ນັ້ນແຫຼະ ເປ້ກໍບໍ່ມີອັນກິນ. ກິນມັນກະບໍ່ອີ່ມດົນ. ກິນມັນກະຂຸດມັນ ໂອ້ ແຂງ ແຂງ. ດິນແຂງ ດິນແຂງເນາະ. ຢູ່ເຂດເຮົານີ້ມີຕູນ ເຂົາວ່ານະ ຕູນເຂົ້າຫຼາຍນະ. ມັນເທິງມີກໍພໍ ມັນອັນນັ້ນໂຕໜຶ່ງກັບໂຕໜຶ່ງ ໂຕໜຶ່ງ ໂຕໜຶ່ງ. ນີ້ ມັນເທິງ. ບັດລົງມາຍາມຄ່ອຍມາຂຸດເອົາ. ລົງມາຈຶ່ງມາຂຸດເອົາ. ຈັ່ງຊັ້ນພີ່ນ້ອງ ພັກຜ່ອນ ກິນເຂົ້າ ກິນນ້ຳກິນໃນ ໄປກິນນຳພໍ່ບຸນໄທເອົາເນາະ ເຂົ້າເນາະ. ຫວັງວ່າເພິ່ນຊິຢູ່ຖ້າພີ່ນ້ອງເອີຍ. ໃຫຍ່ອັນນີ້ ອັນນີ້ບໍ່ແມ່ນກົກໄມ້ໄຜ່ ອັນນີ້ແຫຼະ. ໄປ ກຽມເດີນທາງບາດນີ້ ເອົາລຸຍພີ່ນ້ອງເອີຍ. ໂທ້ໆ ໄປ ອ້າຍຄຳນ້ອຍ ນີ້ ຂອງຂວັນ. ຕອນອັນນີ້ແຫຼະແມ່ນຊື້ໃຫ້ອັນຕອນໃດວະ? ທີ່ເຫິງ. ໂອ້ ຄຳນ້ອຍ ທາງອ້ອມບ້ານເນາະ. ທາງອ້ອມບ້ານລະຊື້ແນວນີ້. ຈະໄປຮອດພຸ້ນກໍເອົາມືເອົາ. ໂອ້ ຕົວນີ້ຍັງຫຼິ້ນໄດ້ຢູ່. ຂອງອ້າຍຄູນກໍໄດ້ແລ້ວ ຂອງອ້າຍນູນກໍໄດ້ແລ້ວ. ໄປບາດນີ້ ລຸຍຂຶ້ນພູບາດນີ້ພີ່ນ້ອງເອີຍ. ໄປ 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 ຄຳນ້ອຍ. ໂອ້ ຊ້າໂພດຄຳນ້ອຍນີ້ ຢາກກິນເຂົ້າລະ. ໄປ ໃຫ້ມັນໄດ້ກິນເຂົ້ານຳພໍ່ບຸນໄທເນາະ. ໄປພີ່ນ້ອງ ຈັ່ງຊັ້ນເນາະ ເດີນທາງຕໍ່. ພີ່ນ້ອງເອີຍ ມາຮອດນີ້ ຄຳນ້ອຍຈົ່ມວ່າເມື່ອຍ ເມື່ອຍ ເພິ່ນວ່າເມື່ອຍ. ມາພັກຢູ່ທີ່ນີ້ພີ່ນ້ອງເອີຍ ທຸກຄັ້ງທີ່ໄດ້ມາຕ້ອງໄດ້ພັກຢູ່ໝ່ອງຫີນໂນນນີ້ ລະແກັບ ລະແກັບລະຈັບກັບ. ຈັ່ງໃດຄຳນ້ອຍ ເມື່ອຍຫວາ? ໂອ້ ເຖົ້າແລ້ວເດ້ລາວວ່າ. ຫຍັງ ໄອ້ຄຳນ້ອຍເມື່ອຍແລ້ວ ເຖົ້າແລ້ວ ເຖົ້າແລ້ວ. ອາຍຸຈັກປີແລ້ວ? 3 ປີ. ປາ 3 ປີວ່າເຖົ້າ. 3 ປີກໍເຖົ້າ ຂຶ້ນພູກໍບໍ່ລອດ ບໍ່ລອດ. ຂຶ້ນພູກໍບໍ່ລອດ. ພັກຊາວເມື່ອຍກ່ອນ. ໂອ້ຍ ຊາວເມື່ອຍກ່ອນ. ຊາວເມື່ອຍກ່ອນ. ໂອ້ ເຖົ້າແລ້ວແມ່ນບໍ່? ເຖົ້າແລ້ວ. ອັນນີ້ພັກ ເຖົ້າແລ້ວກໍ ບໍ່ແມ່ນເຖົ້າ. ເປັນຈັ່ງໃດ? ຮ້ອນໝົດ. ຮ້ອນໝົດ. ໂອ້ ຍ່າງບໍ່ໄຫວເນາະ ອ້າຍນ້ຳໄປໄຫວກວ່າເນາະ. ຍ່າງໄປບໍ່ໄຫວ. ພີ່ນ້ອງເອີຍ ມາຮອດຈອມພູສູງ ຈອມພູໂຕ່ງແລ້ວພີ່ນ້ອງເອີຍ. ພໍດີມີສັນຍານໄດ໋ນີ້. ນີ້ບັກຊຸງໆເລີຍ. ໂອ້ຍ ນີ້ພີ່ນ້ອງເອີຍເນາະ ພາລະກິດຕາມຫາລູກຊາຍບຸນລອດ. ພີ່ນ້ອງເນາະ ພັກຜ່ອນແລ້ວກໍເດີນທາງຕໍ່ເນາະ. ຈັ່ງໃດ ພ້ອມແລ້ວບໍ່? ພ້ອມແລ້ວ. ໂອເຄ let's go ບາດນີ້ພີ່ນ້ອງເອີຍ. ເນາະ ລຸຍ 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 ເຂົ້າໄປທີ່ປ່າເລິກເນາະ. ໄປ ເດີນທາງຕໍ່ພີ່ນ້ອງເອີຍ. ວ້າວ ພີ່ນ້ອງ ແລ້ວມາຮອດນີ້ ວ້າວ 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 ວ້າວ. ແມ່ນຫຍັງນີ້? ໂອ້ what's this? What's that? ແມ່ນຫຍັງເນາະນີ້? ກົ້ນມັນ. ວ້າ ກົ້ນມັນ. ໂອ້ ຜູ້ໃດນີ້ກົ້ນນີ້? ຈັກບໍ່ຮູ້. ແມ່ນຫວາ? ພີ່ນ້ອງ ພາຕ້ອງເລືອກນ້ອງກົ້ນແທ້ບໍ່ນີ້? ກົ້ນຕູນ. ວ້າວ ກົ້ນຕູນຫວາ? ໝາກຄວັດ. ໝາກຄວັດເດ້. ສະແດງວ່າມັນໄດ້ຢູ່ນີ້ເນາະ. ມື້ວານນີ້ຕິນີ້ ວານມື້ກ່ອນຫວາ ຕອນຂຶ້ນມາບໍ່ເນາະ. ໄປ ໂອ້ ຄຳນ້ອຍເຮຍນຳຫຼັງ. Let's go ກັນ. ວ້າວ ຕອນນີ້ເຮົາໄດ້ເດີນທາງມາຮອດບ່ອນທີ່ຫົວໜ້າເຜົ່າພໍ່ບຸນໄທເນາະ ເພິ່ນອາໄສຢູ່ພີ່ນ້ອງເອີຍ. ນີ້ ນ້ຳຕໍ່ໄປພຸ້ນລະ. ລອງລຸ້ນວ່າເພິ່ນຊິຢູ່ຖ້າເຮົາບໍ່ ເພາະວ່າໄດ້ນັດໝາຍເພິ່ນໃນເມື່ອ 2 ວັນທີ່ແລ້ວເນາະ. ວ້າວ ນ້ຳພຸ່ງແຮງຂະໜາດເລີຍ. ພໍ່ບຸນໄທແປງ. ນີ້ພີ່ນ້ອງ ບ່ອນທີ່ວ່າຫົວໜ້າເຜົ່າຢູ່. ຄືບໍ່ມີໃຜຢູ່? ຮະ? ບໍ່ມີໃຜຢູ່ຊ້ຳ. ວ້າວ ນ້ຳແຮງຂະໜາດເລີຍເນາະ. ມາ ກິນນ້ຳແດ່ ກິນນ້ຳແດ່. ໂອ້ ນ້ຳນີ້ກະບໍ່ຄ່ອຍສະອາດປານໃດ. ບໍ່ໄດ້ຍິນການເຄື່ອນໄຫວພີ່ນ້ອງເອີຍ. ວ້າວ my god ນ້ຳ ຕ້ອງປະມັນຕົກຕະກອນກ່ອນພີ່ນ້ອງເອີຍ. ໂອ້ ນ້ຳນີ້ສຸດຍອດເລີຍ ຄວາມອັນຕະລາຍ. ພີ່ນ້ອງເອີຍ ນ້ຳມັນບໍ່ໝົດຈັກເທື່ອນີ້ເນາະ. ມາກິນບໍ່? ນ້ຳ ນີ້ແຫຼະພີ່ນ້ອງເອີຍ ຄືວິຖີຊີວິດແບບຢູ່ກັບທຳມະຊາດ. ຈະໄດ້ໄປຕົ້ມຢາພື້ນເມືອງຂອງພວກເຮົາລະລາຍນິ້ວກ່ອນ ເພາະຊ່ວງໄລຍະ 3 ປີທີ່ເຂົ້າມາ 4 ປີລະ ບ່າວບຸນນຳໄດ້ດຳລົງຊີວິດກໍຈະປະມານນີ້ແຫຼະພີ່ນ້ອງເອີຍ. ຢູ່ກິນກັບເຂົາເຈົ້າແບບນີ້ນີ້ແຫຼະ ເຂົາເຈົ້າກິນໄດ້ກໍກິນໄປນຳຈັ່ງຊີ້ແຫຼະພີ່ນ້ອງເອີຍ. ແຕ່ວ່າພວກເຮົາມີຢາສະໝຸນໄພຂອງພວກເຮົາເນາະ ໃນການທີ່ຈະຮັກສາ ບໍ່ວ່າຈະເປັນໂລກນິ້ວ ໂລກໄຕ ໂລກອະໄລທຳໄມພີ່ນ້ອງເອີຍ. ນິ້ວຖົງບີບໍ ນິ້ວໃນໄຕບໍ ອີ່ຫຍັງຕ່າງ ພວກເຮົາມີສະໝຸນໄພຮັກສາ. ໂອ້ ບໍ່ຢູ່ແທ້ ເຮັດແນວໃດ ຫຼືວ່າຍ້າຍບ່ອນໃໝ່ບໍ? ຄວັນໄຟຄືວ່າ ຄວັນໄຟຄືໄປທາງພຸ້ນ. ແມ່ນຍ້າຍບ່ອນນອນແລ້ວບໍ? ມາເຖິງແລ້ວ ທີ່ພັກຂອງຫົວໜ້າເຜົ່າ ແຕ່ວ່າໄມ່ມີໃຄຢູ່ສັກຄົນເລີຍ. ວ້າວ ບໍ່ຢູ່ແທ້ ບໍ່ມີການດັງໄຟອີກ. ອ້າວ ເຮັດແນວໃດນູນ? ມາພັກນີ້ໜ້ອຍໜຶ່ງ. ໂອ້ ອັນນີ້ເກີບ ເກີບນາງຕິກຕິນີ້. ພັກຜ່ອນນີ້ກ່ອນເນາະ. ໂອ້ ເຮັດແລ້ວນີ້ ໄຟມອດແລ້ວ. ສະແດງວ່າເບິ່ງເຂົາເຈົ້າມານອນຄືນໜຶ່ງເນາະ. ດັງໄຟຢູ່ຫັ້ນແມ່ນບໍ່? ນັ່ງຢູ່ນີ້ຫັ້ນ. ມີສາມຄົນຕິ ອີຕິກກໍນອນຫັ້ນຕິ. ອີຕິກນອນພີ້. ແມ່ອັນນີ້ເຂົາກະທາງ ອີຢົງນີ້ ນີ້ເຂົາເຈົ້າມາເລາະປູກອີ່ຫຍັງນີ້ພີ່ນ້ອງ ນີ້. ພໍ່ບຸນໄທ ຮູ້ ບໍ່ຢູ່ເນາະ. ຄືວ່າມີຄວັນໄຟວ່າ ຄົນມາແຕ່ໃສ? ອັນນີ້ມັນຊົງຜູ້ໃດນີ້? ຫຶ? ຊົງກັບສິ້ນຜູ້ໃດນີ້? ນີ້ພີ່ນ້ອງເຂົາເຈົ້າເມືອທາງນີ້. ອ້າວ ຍາຍນ້ອງ ອັນນີ້ເຄື່ອງຜູ້ໃດ? ເບິ່ງດູ. ນ້ອງມາເບິ່ງດູ ເຂົາซ่ອນອະໄລໄວ້ຢູ່ທີ່ນີ້. ມາເບິ່ງດູນ້ອງ. ເຂົາซ่ອນອະໄລໄວ້ຢູ່ທີ່ໃຕ້ພຸມໄມ້. ນີ້ ເບິ່ງດູແມ່ນຫຍັງ. ເຂົ້າສານ. ໂອ້ ເຂົ້າສານ. ເຂົາປະໄວ້ນີ້. ໂອ້ ປະໄວ້ນີ້ວ່າຊິເປໄປ. ຜູ້ໃດວະ? ລອງເບິ່ງດູ ແມ່ນຂອງຜູ້ໃດເປນີ້? ເບິ່ງ ໃຫ້ຈື່ໄວ້ກ່ອນ. ແມ່ນຫຍັງໃດ? ປະຫວັດ. ເນີ ມີຫຍັງໃດ? ເຂົ້າກໍມີ. ເອົາ ມັນຍັງບໍ່ເປເຂົ້າໄປກິນຊັ້ນນະ. ນີ້ກໍຢອດ. ເຂົາບອກວ່າຢູ່ພີ້ມີ ແຕ່ບໍ່ຄຳນາບອກຂ້ອຍ. ເຂົ້ານະ. ເປໄປຊຸມນອນບອກເຂົາ. ເປໄປແຕ່ສ່ຳນັ້ນກໍໄດ້ລະຕິເນາະ ຫຼືວ່ານ້ອງຊິເປໄປນຳຕື່ມ? ແລ້ວເຂົາໄປອັນນີ້ ແລ້ວເຂົາມາບໍ່ມີເຂົ້າ ເຂົາກໍເອົາອັນນີ້ຕຶງນົມ. ເຂົາເຊື່ອງໄວ້ນີ້ເນາະ. ນະ ປ້າ ເຮົາຊິກິນເຂົ້າກັບຫຍັງບາດນີ້? ເບິ່ງ ໄປຊອກອັນໝາກປີໄວ້ ມາກັບແຈ່ວ ແຈ່ວເອື້ອຍນົກ ເອື້ອຍນົກຕຳແຈ່ວໃຫ້. ນີ້ ມີດນະ ພ້າມີບໍ່ ລະບໍ່? ໄອ້ຊອກເບິ່ງປີ ເອົາໄປ ເອົາປີແລ້ວເອົາເປັນເຄື່ອງນີ້ກ່ອນ. ນ້ອງ ພ້າເຮົາມີລະບໍ່? ຊອກເບິ່ງພ້າແຂນແມ່ເຂົາ ແມ່ເອົາເມືອຫັ້ນແຫຼະ. ເຮົາບໍ່ມີພ້າໄປນຳເນາະ ເອົາໂຕນີ້ໄປ. ໂອ້ ບ່ອນເພິ່ງມີໂອ ມີດ. ຜູ້ໃດ ຢູ່ບ່ອນໃດ? ຄຳນ້ອຍຢູ່ເທິງ. ໂອ້ ຄຳນ້ອຍເຊື່ອງໄປເທິງ. ໂອ້ໂຫ ເອົາຊັ້ນ ອັນນີ້ເອົາໄວ້ນີ້ເນາະ. ນັ້ນໆ ໄວ້ໃຫ້ເຂົາເຈົ້ານີ້ພີ່ນ້ອງເອີຍ. ພໍດີກລັອກໄວ້ເລີຍ. ຄຳນ້ອຍມີແທນບໍ່ຢູ່ເທິງນະ? ມີ ກັບມີປືນເດ້. ເຂົາກໍເຫັນຫັ້ນແຫຼະ. ຢູ່ບ່ອນໃດ? ເຊື່ອງໄວ້ບ່ອນໃດຫັ້ນ? ຢູ່ກົກໄມ້. ກໍໄມ່ເຖິງຫັ້ນ. ຂຶ້ນເຮົາກໍເຫິງພຸ້ນ. ສະໝອຍບໍ່ດີກ່ອນ ເນາະ. ກິນເຂົ້າກໍສະໝອຍກັນ. ແລ້ວເຮັດຈັ່ງໃດ ເຮົາຈະໄປກິນຢູ່ໃສນີ້ ເຂົ້ານີ້? ເຮົາໄປກິນ ເຈົ້າວ່າຢາກກິນເຂົ້ານະ ສະໝອຍໜຶ່ງກັນ. ໄປກິນຝັ່ງນັ້ນບໍ? ແຕ່ວ່າ ກິນກໍກິນຢູ່ນີ້ຫັ້ນແຫຼະ. ຊອມມາປີ້ມາເດີ. ຊອມມາປີ້ມາແລ້ວກະເຮົາມາກິນເຂົ້ານີ້ ເອົາແຮງກ່ອນເນາະ. ນັ້ນແຫຼະ. ເອົາແຮງແລ້ວກໍຄ່ອຍເດີນທາງຕໍ່. ພີ່ນ້ອງເອີຍເນາະ ຫົວໜ້າເຜົ່າບໍ່ຢູ່. ແນວນັ້ນແຫຼະພີ່ນ້ອງເອີຍ ຖືວ່າພາບບັນຍາກາດນີ້ກໍຈະໄດ້ຈົບກັນສ່ຳນີ້ກ່ອນພີ່ນ້ອງເນາະ. ຕິດຕາມຕອນຕໍ່ໄປພີ່ນ້ອງ ການເຄື່ອນໄຫວຂອງພວກເຮົາຈະເຖິງໃສ ແລ້ວກໍຈະນອນໃສໃນຄືນນີ້. ພວກເຮົາຈະໄດ້ເດີນຕໍ່ ຄິດວ່າຫົວໜ້າເຜົ່າບຸນໄທຢູ່ນີ້ ພວກເຮົາກໍຈະໄດ້ນອນຢູ່ນີ້ກ່ອນ. ແຕ່ນີ້ເພິ່ນບໍ່ຢູ່ພີ່ນ້ອງເອີຍ ເຮົາກໍຈະໄດ້ກຽມ ຫາກະກຽມເຄື່ອງມືໃນການເດີນປ່າເນາະ. ຄືວ່າແຫຼະ ມັນກໍຕ້ອງໄດ້ມີອັນປ້ອງກັນຕົວ ໂດຍສະເພາະຄືເຂົາເຈົ້າກໍມີອາວຸດທີ່ປ້ອງກັນຕົວ ຈັ່ງຊັ້ນແຫຼະ ຫາຢູ່ຫາກິນໄປນຳພີ່ນ້ອງເອີຍເນາະ. ນີ້ຈັ່ງຊີ້ແຫຼະ ນີ້ເປັນອີແກັບຄືເອີ້ນນະ. ຍິງຕະຮອກບໍ? ຈັ່ງຊັ້ນແຫຼະພີ່ນ້ອງ ຄລິບນີ້ບ່າວບຸນນຳຂໍອະນຸຍາດຈົບຄລິບກັນສ່ຳນີ້ກ່ອນເດີ. ຝາກໄລ ຝາກແຊ ຝາກຕິດຕາມເປັນກຳລັງໃຈໃຫ້ບ່າວບຸນນຳດ້ວຍ. ຄລິບນີ້ບ່າວບຸນນຳຂໍອະນຸຍາດກ່າວຄຳວ່າ ສຳບາຍດີ. ຮະ? ນີ້ ແມ່ນຫຍັງ? ນີ້ປີນະ. ຫຍັງຕາດີແທ້. ເບິ່ງຄລິບຕໍ່ໄປພີ່ນ້ອງເອີຍເນາະ. ນີ້ຫັ້ນນະ ເອົາຕົວນັ້ນດີກວ່າ.